ບໍ່ແມ່ນມັນໜີເລີຍ. ສະບາຍດີພີ່ນ້ອງ ສະບາຍດີເອັຟຊີທີ່ຮັກແພງກັນເບິດສູ່ຄູ່ສູ່ຄົນ ສູ່ໝ່ອງສູ່ບ່ອນພີ່ນ້ອງເນາະ. ສະບາຍດີຍາມເຊົ້າໆ ພີ່ນ້ອງເອີຍ ເງິນແສນເສີຍຊິໄປທ່ຽວ ພໍ້ກັນກັບຊ່ອງນ້ອງມິນີຄືເກົ່າຄືເດີມພີ່ນ້ອງນະ. ສອງຄົນນີ້ມັນພໍສ່ຳກັນແລ້ວ ແຈ້ງຈ່າງປ່າງພີ່ນ້ອງເອີຍ. ປາດຕິໂທ້ ສອງຄົນນີ້ຖຽງຮຽງແນວກັນອີ່ຫຍັງແມ່ກໍ ບໍ່ໄດ້ຜິດຫຍັງ. ຟັງດີໆເດີແມ່ເດີ ແຈ້ງຈ່າງປ່າງ ຕັ້ງແຕ່ນີ້ເປັນຕົ້ນໄປໃຫ້ເຈົ້າຈົ່ງຈື່ໄວ້ ເບິ່ງໝໍລຳ ຄົນທີ່ເຂົາບໍ່ຮັກຢ່າບັງຄັບເຂົາ. ມ່ວນຄັກມ່ວນແນ່ພີ່ນ້ອງເອີຍເນາະ. ປານໃດເຂົາກໍບໍ່ຢູ່ນຳແລ້ວ ເຫັນບໍ່ນີ້? ເຂົາກໍຍັງລອດລອຍໄປຫາຄົນທີ່ເຂົາຮັກຢູ່ຄືເກົ່າ. ນີ້ແຫຼະລູກສາວທີ່ດີຂອງເຈົ້າ ມ່ວນຈົນແຈ້ງພີ່ນ້ອງເອີຍ. ເຂົາຟັງບໍ່? ຟັງຄວາມແມ່ບໍ່? ເຫັນບໍ່? ແລ້ວກໍແມ່ນຟັງຄວາມເຂົາແດ່ ເຂົາບໍ່ພໍໃຈເອົາກໍຢ່າຊິເອົາ. ແສນກໍເບື່ອໜັງໜາມັນຄືກັນນະດຽວນີ້. ແສນວ່າເປັນຫຍັງບໍ່ຕີບໍ່ເດືອ ບໍ່ຕີ ຄັນມັນຢູ່ນຳ. ບັດແມ່ໄປນຳເອົາມາໃຫ້ແສນ ຍັງຫຼາຍຄົນກໍໄດ້ພີ່ນ້ອງເນາະ. ເບິ່ງຈົນແຈ້ງ ແສນນັ້ນຊິເປັນຜູ້ບອກຄວາມເມຍ ຈົນແຈ້ງຈ່າງປ່າງ ມັນກໍບໍ່ຢູ່ແລ້ວ. ແຕ່ຂະໜາດແມ່ມັນກໍຍັງບໍ່ຟັງຄວາມແມ່ມັນແໝ. ງານອື່ນນະຄົນເມືອເບິດແລ້ວໃດ໋. ຢ່າບັງຄັບເຂົາປານນັ້ນ. ຍັງຢູ່ 30 40 ຄັນຍັງ ອັນນີ້ເບິ່ງດູຍັງເປັນຮ້ອຍ. ໂອ້ຍ ຂະໜາດລູກສາວບໍ່ມັກ ຄົນຍັງເຕັມທີ່ຢູ່ເລີຍ. ມາຫຼອກມາລວງແຕ່ແສນຜູ້ດຽວ ແສນຈົນຫຼົງໄຫຼໃຝ່ຝັນວ່າແມ່ເປັນຄົນທີ່ ແຕ່ເກົ່ານີ້ຍັງປະມານ ຢ່າງເກັ່ງກໍ 40 50 ຫຼືວ່າ 30 ພີ່ນ້ອງເອີຍ 30 ຄົນ. ເພື່ອແຈ້ງປານນີ້ນະ ອັນນີ້ຍັງເຕັມເລີຍຄົນນະ. ເປັນຫຍັງຊິບໍ່ເຮັດ? ຫຼາຍອີ່ຫຼີເນາະ. ແຕ່ງງານກໍແຕ່ງ ເງິນຄຳກູເບິດ 200-300 ກວ່າລ້ານ ເຂົ້າຂອງຈົນບໍ່ມີ ໂສ້ງເສື້ອກູຈົນບໍ່ມີນຸ່ງ ສະດິດເບິ່ງຕິ ຈົນຂາດຫົວພໍແຮງເລີຍ ເບິ່ງຕິນີ້ ຫົວຈົນໂຍນ ເຂົາເອົາໄປຈົນເບິດ ຈັກບໍ່? ກໍຍ້ອນໃຜ? ແມ່ກໍຮູ້ຕົວດີວ່າແມ່ນະເປັນຄົນມັກເງິນ. ມ່ວນ ໜ້າເງິນ ມັນບໍ່ແມ່ນຄົນມັກເງິນ ມັນໜ້າເງິນ ໜ້າບໍ່ເບິ່ງລູກເຈົ້າຂອງ ວ່າເຂົານັ້ນຮັກກັນຫຼືບໍ່. ຄົນທີ່ເຂົາຮັກກັນຈັກບໍ່ຫັ້ນ ເບິ່ງຕິ ລອດລົ້ມລອດຕາຍ ເຂົາຍັງໄປຄືເກົ່າ. ຄັນເອົາໄປກໍທໍລະມານຫົວໃຈເຂົາ. ຍັງບໍ່ໜີປາໝໍລຳ ຍັງຄິດຮອດຢູ່ ຍັງບໍ່ຢາກໃຫ້ແຈ້ງຊ້ຳ. ເອົາຈິດໃຈເຂົາ ບັງຄັບຜູ້ນັ້ນແລ້ວ ມັນຍັງບໍ່ແລ້ວ ມາຊ້ຳອອຍ ບັງຄັບບັກແສນ ບັກແສນຈົນທຸກຍ້ອນ. ອີເຖົ້າ ອີຫ່າ ກິນຫົວ ມຶງສົມຄວນຕາຍແລ້ວ. ກູເບື່ອທັງໜ້າມຶງ ອີໜ້າເງິນ. ລູກເຂີຍຊິຂ້າແມ່ເຖົ້າແລ້ວບັດນີ້ພີ່ນ້ອງເອີຍ. ແມ່ກໍຮູ້ດີວ່າແມ່ນີ້ເປັນຄົນໜ້າເງິນ. ຮູ້ ຈັກໜ້ອຍກໍເພິ່ນຊິພາກັນຍາວອີກເດ້ພີ່ນ້ອງເອີຍເນາະ. ແມ່ແທ້ກໍຮູ້ຈັກ. ຮູ້ແລ້ວບໍ່? ຮູ້ແລ້ວບໍ່? ມຶງເຖົ້າຊິຕາຍແລ້ວ ຄັນມຶງຮູ້ເປັນຫຍັງບໍ່ສັ່ງສອນຜູ້ນ້ອຍ? ແຈ້ງ ເຂົາເກີດມາໃຫຍ່ລຸນ ເຂົາບໍ່ທັນຮູ້ ເປັນຫຍັງບໍ່ສັ່ງສອນ? ເຖົ້າຈັ່ງນີ້ມັນຊົ່ວກວ່າໝາ. ບໍ່ ເອົາແມ່ເຖົ້ານະບໍ່ ຈັກບາດ ຄ່າເສຍເງິນຫຼາຍເດີ. ບໍ່ ເອົາຊະບໍ່ວະ? ຄຽດເວີຍ ປະເສດຂອງຜູ້ໃຫຍ່ກໍໄດ້ບໍ່ເຫັນຈັກເທື່ອ. ໂອ້ຍ ມັນວ່າເປັນຈັ່ງໃດມາຈັ່ງໃດ ເຫັນແຕ່ຂອງເດັກນ້ອຍມັນອາບນ້ຳເວີຍ. ເບິ່ງຂອງແມ່ເຖົ້າບໍ່ ມັນແລ້ວ. ມາປອດເອົາໃຫ້ ມຶງມັນຊົ່ວສົມຄວນຕາຍແລ້ວ ມຶງຫັ້ນ ອີຫ່າກິນຫົວມຶງ. ແຈ້ງພີ່ນ້ອງເນາະ ຄົນຍັງບໍ່ໜີຈາກເດ້ພີ່ນ້ອງເອີຍ. ວ່າໂຕເປັນຜູ້ເຖົ້າ ສະໜຸກເວົ້າສະໜຸກອອຍ. ຄັນວ່າໂຕເປັນຜູ້ເຖົ້າຜູ້ດີກໍສັ່ງສອນແດ່ຕິ ເດັກນ້ອຍນີ້ໃຫ້ມັນຮູ້ ມັນເກີດມາໃຫຍ່ລຸນນີ້ ສັ່ງສອນມັນແດ່ຕິ ບອກມັນແດ່ຕິ ອີຫ່າ. ໂອ້ຍ ເອີຍ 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 ມຶງເບິ່ງກູແດ່ນີ້ ສົ້ນສະໜິດກໍຊິບໍ່ມີລຸງ. ກາສາຕິ ກາຍແມ່ໂອດ ຄັນບໍ່ປ່ຽນໃຈທີ່ໄມ່ເຊື່ອ. ຄັນຊິເມືອມັນຍັງຄິດຮອດຢູ່ພີ່ນ້ອງເນາະ. ແສນບໍ່ໃຫ້ຂ້າບໍ່? ຄິດຮອດ ໝໍລຳມ່ວນພີ່ນ້ອງເອີຍ ມ່ວນຄັກຂະໜາດເພິ່ນວ່າ. ພາເບິ່ງບັນຍາກາດລອບໆເດີພີ່ນ້ອງເດີ ພາເບິ່ງບັນຍາກາດລອບໆມື້ນີ້ ມ່ວນຢູ່ບໍ່? ສະບາຍດີ ມ່ວນຈົນບໍ່ຢາກເມືອປາເນາະ. ຍັງເສຍດາຍຢູ່ເນາະ ຄັນຊິເມືອກໍໄດ້ ກະເທີນໄດ້ເບິ່ງແລ້ວເບິ່ງໃຫ້ຈົບຈັ່ງເມືອ. ຍັງມ່ວນຢູ່ ມ່ວນ ມ່ວນຊ່ອງແຈ້ງເດ້ພີ່ນ້ອງເນາະ ມ່ວນຊ່ອງແຈ້ງ. ໂອ້ ເອົ້າ ລູກເຂີຍຂ້າແມ່ເຖົ້າພີ່ນ້ອງເອີຍ ບາດນີ້ ກູມາມຶນຄັກຊິເດ້. ຮຸບສາດຫອບສາດຊິເມືອ ຍັງບໍ່ທັນເມືອພີ່ນ້ອງເອີຍເນາະ. ມັນກຳລັງມ່ວນ ກຳລັງເຂົ້າໄດ້ເຂົ້າເຂັມ. ເຂົາໄປນີ້ແລ້ວ ເຂົາຜິດຄວາມທຸກ ຜິດຄວາມຍາກເຂົາແລ້ວ ເຂົາໄປໄດ້ຄົນຜິດ ເຂົາເພິ່ງພາອາໄສໃຫ້ແລ້ວ. ຝົນກໍຢາກມາເດ້ພີ່ນ້ອງເອີຍ. ໂອ້ຍ ມາ ມາ ສົງສານຈະລໍຈະແລຢູ່. ມາ ໂອ້ຍ ໂອ້ ເລ່ນຄືນາຍບໍ່ ເລ່ນຄືນາຍບໍ່ ມາ ໄປ ໂອ້ຍ. ກະບ້າເດີ ໂອ້ຍວ່ານາງຊ່ອຍແດ່ເດີ ໂອ້ຍນາງ. ກຳລັງຮົບສາດນະ ເຖົ້າແມ່ຈັກຢູ່ທາງໃດພີ່ນ້ອງເອີຍ ຮອດບໍ່ເຫັນ ຈັກເພິ່ນຢູ່ທາງໃດເລີຍ. ໝາກຖົ່ວເດີ ໝາກຖົ່ວ ໝາກຖົ່ວ ຂາຍໝາກຖົ່ວ ໝາກຖົ່ວອີກແລ້ວ. ເອົາເສຍຕີນກໍໜ້ອຍ ຍ້ອນເງິນຍ້ອນຄຳມາຂາຍໝາກຖົ່ວ ຊິເອົາເງິນໄປໃສຊື້. ນີ້ ຈະເປັນຫຍັງຈະຄືໄຫ້? ຍັງບໍ່ທັນຈົບເລື່ອງພີ່ນ້ອງເນາະ. ເພິ່ນຜູ້ເບິ່ງກໍກະເທີນ ເພິ່ນວ່າຊິເບິ່ງໃຫ້ຈົບສາກ່ອນຈັ່ງຊິເມືອວ່າຊັ້ນ. ເອົາ ຈະເປັນຫຍັງຊະ ຈະຄືໄຫ້? ບັກແສນມາບັງຄັບເອົາເງິນນຳແມ່ຄືນ. ບັກແສນ ອຸ້ຍ ບ້ານເມືອງເຂົາເຈົ້າ ລູກເຂີຍເຂົາເຈົ້າພາແມ່ເຖົ້າຮັ່ງແມ່ເຖົ້າມີ ລູກເຂີຍເຮືອນຫຼັງນີ້ບັດຕີກັນກັບແມ່ເຖົ້າບັດ. ຂ້າແມ່ເຖົ້າພີ່ນ້ອງເອີຍ. ເຂົ້າໂພດເດີ ເຂົ້າໂພດ ໝາກຖົ່ວ. ຈົນແຈ້ງເລີຍ. ຍັງບໍ່ທັນເມືອໜີຈາກເພິ່ນວ່າເນາະ. ຖ້າໃຫ້ເລື່ອງຈົບສາກ່ອນພີ່ນ້ອງເອີຍ. ແບບເຮົາເບິ່ງລະຄອນພີ່ນ້ອງເນາະ ມັນໃກ້ຊິຈົບແລ້ວ ກະເທີນລະຕ້ອງເບິ່ງໃຫ້ຈົບພີ່ນ້ອງເອີຍ. ຍັງເຈົ້າບໍ່ໄດ້ແລ້ວແມ່ເອີຍ. ຂ້ອຍກໍພໍປານນີ້ລະ ໄປຫາຂາຍບັກຖົ່ວ ພໍໄດ້ຊື້ເຂົ້າຊື້ນ້ຳກິນ. ແມ່ລູກ ຂາຍກໍບໍ່ຂາດດອກ. ໂອ້ຍ ແມ່ນີ້ເຈັບຄັນປວດເມື່ອຍ ກາຍັງອາແກ້ວແມ່ເມືອ. ແມ່ຄ້າຊາວຂາຍເຂົາກໍກຳລັງເກັບຂອງເມືອແລ້ວພີ່ນ້ອງເນາະ. ຈະມາຜູ້ຮັ່ງຜູ້ມີ ຢ່າໄຫ້. ນີ້ແມ່ນແມ່ຄ້າກໍບໍ່ຂໍສະດອກມາສີເນົາ. ຝົນກໍຄຶ້ມພີ່ນ້ອງເອີຍ ຝົນຊິຕົກອີກບໍ່ຈັກມື້ນີ້. ຮຸບຂອງຮຸບເຄື່ອງເມືອແລ້ວເດີບາດນີ້ ຫອບສາດເມືອແລ້ວ. ຫອບເຄື່ອງຫອບຂອງ ອີລຸງພຸງພົວເມືອແລ້ວພໍ່ ເມືອບ້ານໃດເດ້ນີ້ເນາະ. ມັນຕາຍໄປແລ້ວລະ ບໍ່ພໍດີ ມັນເອົາເມຍໃໝ່ໄປແຮງແລ້ວ ມັນເອົາໄປອີແພງສີບ້ານອັນນັ້ນພຸ້ນນະ ມັນຄຶ້ມພຸ້ນນະ. ກຳລັງມ່ວນພີ່ນ້ອງເອີຍ ລະຄອນກໍຍັງບໍ່ຈົບພີ່ນ້ອງເນາະ. ບໍ່ໄດ້ກົວດອກ ບັກແສນຫັ້ນດີສຳລັບເຈົ້າ ແມ່ເອີຍ ຈະເອົາໂລດ ຄັນອີແວວບໍ່ເອົາ ເຂົາເຈົ້າເອົາເອງ. ສ້າງຄວາມແມ່ຄື ໄຫ້ໂລດ ໄຫ້ເລື່ອງມົກທຸກໃຈເຈົ້າ ຊິໃຫ້ເຮັດ. ດຽວເພິ່ນຊິອັນນັ້ນຢູ່ພີ່ນ້ອງເນາະ ຊິຟ້ອນມ່ວນໆອີກໄດ້ສົ່ງທ້າຍພີ່ນ້ອງເອີຍ ບໍ່ທຳມະດາເດ້ ເພາະວ່າເພິ່ນຊິຈົບເລື່ອງນີ້ກໍໄດ້ ຍັງຊິຟ້ອນຫຼາຍເພງເຕີບໄດ໋ ເພື່ອຊິລາລົງນັ້ນກໍໄດ້. ອາຍບ້ານອາຍເມືອງເຂົາ ຈົນວ່າເຂົາຊິວ່າແຫຼະ. ແມ່ທອງລີເອີຍ ແມ່ຢາກບໍ່ທັນບອດເປຍນຕາຍ ທີ່ແມ່ເຊື່ອໃຈ. ເປັນໃດຍາຍ ມ່ວນຢູ່ບໍ່? ມ່ວນຢູ່ບໍ່? ຄັນຊິເມືອກໍເສຍດາຍເນາະ ເບິ່ງໃຫ້ຈົບສາກະເທີນແຫຼະ. ພີ່ນ້ອງເອີຍ ຂໍໂທດເຈົ້າ ກຳລັງ ເອົ້າ ທະຍອຍເມືອນຳແລ້ວກໍມີ ພີ່ນ້ອງເອີຍ ມັນແຈ້ງແລ້ວເດ້ພີ່ນ້ອງເນາະ ແຈ້ງຈ່າງປ່າງ ແຈ້ງຄັກແຈ້ງແນ່ ຍັງຫຼາຍຂະໜາດຍັງວະ. ເຈົ້າບໍ່ກົວດອກ ເຈົ້າຊົ່ວກໍຊ່າງ ຂ້ອຍຊິວ່າເຈົ້າດີແມ່ເອີຍ. ແຕ່ເກົ່ານັ້ນເຫຼືອປະມານ 30-40 ຄົນ ອັນນີ້ຍັງເທົ່າໃດ ຍັງເປັນຮ້ອຍພຸ້ນເດ້ນີ້ນະ ເຂົາຊິບໍ່ກວ່າເນາະ. ມັນມ່ວນແຮງເພິ່ນວ່າ ພີ່ນ້ອງເອີຍ ຄົນເພງໃນຫ້າງກໍຍ້ອນເຈົ້ານີ້ລະ ມ່ວນແຮງ ກຳລັງຊິພາກັນເມືອ. ຜູ້ບ້ານໃກ້ແດ່ກໍຊິເບິ່ງໃຫ້ຈົບເລີຍເພິ່ນວ່າ. ແຈ້ງຈ່າງປ່າງຍັງບໍ່ພາກັນເມືອພີ່ນ້ອງເອີຍ ເພິ່ນກໍໄດ້ເນາະ ຊິເບິ່ງໃຫ້ຈົບເລື່ອງ. ມ່ວນຄັກມ່ວນແນ່ພຸ້ນ ໂອ້ ອ້ຍ ພຸ້ນ ຫອບສາດຫອບໝອນ ກຳລັງມ່ວນພີ່ນ້ອງເອີຍ. ເຈົ້າຂອງລົດກໍຢາກຊວນເມືອແລ້ວພີ່ນ້ອງເນາະ ເພິ່ນມີວຽກ. ຄັນເຈົ້າຕາຍແລ້ວ ຜູ້ໃດລະຊິມາດ່າຂ້ອຍ? ແຕ່ຄັນວ່າຄົນລາ ປອຍແມ່ຢູ່ກ່ອນ ຢ່າສອນຕາຍ. ເຊົາ ເຊົາ ຢ່າຫາຍ ຢ່າວ່າ ບໍ່ຈັກຊິອອຍເດ້ ອອຍຜູ້ເຖົ້າ ແຕ່ຂ້ອຍກໍຍັງບໍ່ ປາດໂທ້ ພີ່ ຍ່າດອນກັບຍ່າໜູນ້ອຍ ພີ່ນ້ອງເອີຍ ພຸ້ນ ຫອບສາດຄົນລະຜືນ. ໂອ້ຍ ຢ່າກູຕາຍນະ ປາດໂທ້ ມ່ວນແຮງນະເນາະ. ມັນຄືເວົ້າເປັນຫົວເລີຍພໍ່ ແຈ້ງຈ່າງປ່າງເລີຍພີ່ນ້ອງໂອ້. ຍ່າໜູນ້ອຍ ມ່ວນຄັກຂະໜາດວ່າຊັ້ນພີ່ນ້ອງເອີຍ ຈະລືມແຈ້ງເພິ່ນວ່າ. ກຳລັງມ່ວນພີ່ນ້ອງເອີຍ. ຕາຍຫາກັນຕາຍໂລດຊະນະ ບ້ານເມືອງເຂົາເຈົ້າ ລູກເຕົ້າຮັກຜູ້ໃດ ແມ່ກໍເຫັນດີນຳ ຕ່າງໂພດຕ່າງໂພດ ໂພດ. ແມ່ ຕາຍດີບໍ່? ແມ່ຊິຕາຍດີຈັ່ງໃດ? ແມ່ຊິຕາຍ. ແມ່ຈະເປັນຫຍັງອີກ? ກູໄຫ້ເດ້ແມ່ ຢ້ານອີແມ່ຕາຍ ຄັນຕາຍແລ້ວ ບໍ່ຈັກຜູ້ໃດຊິມາດ່າເຮົາສອງຄົນ. ໃຫ້ແມ່ດ່າເລີຍ ເປັນຫຍັງຈັ່ງວ່າຫົວໃຈຊິຂາດ. ເຊົາ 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 ຢ່າຕາຍ. ໄປຮ້ອຍເອັດເຈັກຫົວເມືອງ ຊິມາຕາຍ ຊິມາຕາຍຢູ່ອັນບ້ານນາໂມງນີ້ບໍ່ເອົາໄດ໋. ມ່ວນຄັກມ່ວນແນ່ພີ່ນ້ອງເອີຍ. ເພິ່ນກໍບ້ານເຮົາຄືກັນ. ໄວ້ຕາຍດອກ ເອົາ ຫອບສາດຫອບໝອນເມືອນຳແລ້ວພີ່ນ້ອງເນາະ. ຕາຍເດ້ ລູກກໍມາເຕີຍເພິ່ນເດ້. ເຈົ້າ ລູກຫຼານມາຮັບຕອນເຊົ້າ. ຕາຍກໍດີຄືກັນເດີ. ເພິ່ນກໍຊິເມືອພີ່ນ້ອງເອີຍ ບໍ່ທັນຈົບເລື່ອງກໍຊິເມືອເດ້. ສຳລັບເລື່ອງອຳລາພາກຳແພງນັ້ນກໍຍັງຢູ່ໜ້ອຍໜຶ່ງພີ່ນ້ອງເນາະ ບໍ່ທັນຈົບປານໃດ. ຫຼັງຈາກທີ່ວ່າແວວຕາໄປຫານຳຜົວ ກໍເລີຍໄປເຮັດຜົວເອົາເມຍໃໝ່ ກໍຄື ຫຍັງ ລືມໝົດຊື່ເມຍ ກໍຄືແພງສີເນາະ ກໍໄດ້ເອົາເມຍໃໝ່ແລ້ວ ແວວຕາກໍເຈັບຊ້ຳນ້ຳໃຈ. ຈົບເລື່ອງພີ່ນ້ອງເອີຍ. ບໍ່ໄດ້ຢູ່ໄດ້ນອນນຳເຂົາ ຫວັງຊິມາຢູ່ກັບຜົວຄົນດຽວ ຊິພາຜົວໜີ ຊິພາກັນໜີໄປເທື່ອທີສອງ ກໍເລີຍບໍ່ງຸ້ມເນາະ ກໍມາເຫັນຢູ່ກັບເມຍໃໝ່ແລ້ວ ກໍກັບຄືນມາ ກໍຊິເຕີຍເດ້ພີ່ນ້ອງເນາະ ກ່ອນກັບບ້ານ ມີເງິນມີທອງ ເພິ່ນສະຫຼຸບເລື່ອງແລ້ວພີ່ນ້ອງເອີຍ. ແພງສີກໍໄດ້ມາຊ່ອຍມາສົນ ແລ້ວກໍສົ່ງເສີມທຸກສິ່ງທຸກຢ່າງເນາະ ເລື່ອງກໍຈົບພຽງສ່ຳນັ້ນ. ເອົາ ບັດນີ້ມາເຕີຍສູ່ພີ່ສູ່ນ້ອງ ບັດນີ້ເພິ່ນກໍຄືຊິເຂົ້າໃຈແລ້ວລະ. ບັດນີ້ເຈົ້າພາບເພິ່ນຂໍສາວແດ່ ເອົາສາວແດ່ຜູ້ຍິງມາເຈົ້າພາບເນາະ ເພາະວ່າສາວແດ່ຜູ້ຊາຍເອົາຕອນຫົວຄ່ຳ. ເຈົ້າໜ້າທີ່ມອບໃຫ້ສາວແດ່ ສາວແດ່ບ້ານນາພີ່ນ້ອງເອີຍ. ເອົາ ເປັນຊ່ວງສຸດທ້າຍເນາະແມ່ເນາະ. ໂອ້ຍ ເອົາ ເບິ່ງເພິ່ນເຕີຍຈັກບາດພີ່ນ້ອງເນາະ. ດົງໄດ້ເສີຍເນາະ. ສາວແດ່ຄືຊິບໍ່ມີ.